ສະບາຍດີເດີທຸກຄົນ, ຊິນຈາວຈາກເມືອງດານັງ ປະເທດຫວຽດນາມເນາະ. ມື້ນີ້ກົບກະຊິຍ້າຍບ່ອນທຸກຄົນ, ຊິໄປທ່ຽວອີກບ່ອນໜຶ່ງທຸກຄົນ. ຕອນນີ້ກຳລັງເລາະຫາບ່ອນເຊົ່າລົດເນາະ. ເບິ່ງອັນຢູ່ໃກ້ໆໝ່ອງພັກຫັ້ນມີແດ່ ແຕ່ວ່າ 150,000 ເນາະທຸກຄົນ, 150,000 ດົງ ມັນກະແພງຫັ້ນແຫຼະ. ເຮົາກະເລີຍຈະຍ່າງໄປປະມານ 700 ແມັດທຸກຄົນ ໄປໝ່ອງເຊົ່າລົດຈັກ ມື້ລະແສນເນາະ. ປົກກະຕິລາຄາເບສນີ້ມື້ລະແສນຫາ 150,000 ລາຄາຢູ່ຫວຽດທຸກຄົນ ເຊົ່າລົດຈັກ. ໄປ ອາກາດກະຮ້ອນຂະໜາດທຸກຄົນເອີຍ. ພໍດີກະຍ່າງເລາະໄປຈັ່ງຊີ້ ແລ້ວກະຊອກກິນເຂົ້າເລີຍເນາະ. ເປີດບໍ່ເດ້ນີ້. ອາກາດຮ້ອນຂະໜາດທຸກຄົນ. ມັນບອກວ່າຍ່າງໄປ ມັນບອກວ່າຍ່າງໄປນີ້ເດີ ໄປຊື້ນີ້ ເຫຼືອ 500 ແມັດທຸກຄົນ. 50,000 ນີ້ກະໄດ້ເຂົ້າຄາບໜຶ່ງເລີຍເດ້. ເຮົາກະເລືອກທີ່ຈະຍ່າງໄປເອົາເນາະທຸກຄົນ. ຄັນເຊົ່າຢູ່ຫັ້ນມັນກະໄດ້ຢູ່ແຫຼະ ແຕ່ມັນມື້ລະ 150,000 ເວີຍ ແພງຢູ່ເດີ. 150,000 ແຕ່ກົບຊິໄປເອົານີ້ ມື້ລະ 100,000 ທຸກຄົນ 85,000 ກີບເນາະ 86,000 ວັນລະ 126 ບາດທຸກຄົນ. ນີ້ 3.4 ໂດລາ ລາຄາສ່ຳນີ້ເລີຍ ຈັກຊິເຫັນຫຼືບໍ່ເນາະ. ຍ່າງໄປເອົາອັນນັ້ນກ່ອນ ເພາະວ່າເຮົາຊິເຊົ່າລົດປະມານ 3 ວັນທຸກຄົນ. ຢູ່ຫວຽດນີ້ຄາເຟຈະຫຼາຍເນາະທຸກຄົນ, ຄາເຟແບບຄົນຫວຽດມັກກິນກາເຟ ກິນຫຍັງເນາະ ກິນ ເບິ່ງຍ່າງກາຍມາ ໄວລຸ້ນແບບມານັ່ງຄາເຟຖ່າຍຮູບກັນອີ່ຫຍັງເຕັມເລີຍເດ້. ສະໄຕຈິບກາເຟ ຕ້ອງແມ່ນແຕ່ເຊົ້າເນາະ ສະໄຕຫວຽດ. ເຮົາກໍ ມື້ໃດເຮົາກໍຕື່ນສວຍ ເມົາເນາະ ມາທ່ຽວເດ້ທຸກຄົນ. ຄວາມສຸກແຕ່ລະຄົນຕ່າງກັນເນາະ. ເດ້ ອັນນີ້ກະຄາເຟ ແຕ່ວ່າງາມເດ້ ຄາເຟຫວຽດ ຮ້ານອາຫານຫວຽດນາມີສ. ຕຶກສູງໆ ຕຶກໃໝ່ນະ ກຳລັງແປງບັກຫຼາຍທຸກຄົນ. ລະແວກນີ້ເຄີຍຍ່າງແລ້ວເນາະ ປີກາຍ ຕອນຍ່າງໄປທະເລ. ມາເຊົ່າລົດ ແລ້ວເຮົາກໍຈະຂີ່ລົດຈັກເລາະເນາະ ບັດນີ້ເດ້ ຕົວນີ້ເດ້ ມື້ລະແສນເນາະ. ມື້ລະແສນ ໝ່ອງອື່ນ 150,000. Motorbike rent Motorbike for rent. ອ້າວ WhatsApp ກໍມີເນາະ. ເຮົາລະຍ່າງມາແທ້ໃຫ້ເຂົາເຈົ້າໄປສົ່ງ ຄືຢູ່ຟີລິບປິນ. ຕົວນີ້ກໍໄດ້ເດ້ນີ້. ຫາເອີຍ ອຸດສ່າຍ່າງມາ ເຫື່ອອອກຫຼາຍເຕີບ. ເອົາ ໂອ້ ໂທ WhatsApp ເອົາ ບໍ່ມີຄົນຢູ່ນີ້ເນາະ. ດຽວໂທ WhatsApp ກ່ອນທຸກຄົນ. ຕົ້ນໝາກພ້າວ ຮ້ານອາຫານເກົາຫຼີຫຼາຍເດ້ ລະແວກນີ້. ໂທແລ້ວໃຫ້ເຂົາເຈົ້າໄປສົ່ງຢູ່ໂຮສເທວກໍໄດ້ເນາະ ແທ້ເນາະ. ດຽວໂທກ່ອນທຸກຄົນ. ຮ້ອນ ດີແຕ່ລົມພັດຕະຫຼອດເນາະ ໄຄແດ່. ໂທບໍ່ໄດ້ເນາະທຸກຄົນ. ເຮົາຊື້ eSIM ມາເດ້ ຮ້ານກໍຢູ່ທາງໜ້ານີ້ ໄປເຊົ່າທາງໜ້າເອົາ. WhatsApp ກໍບໍ່ໄດ້ ບໍ່ຮູ້ລະຫັດປະເທດເຂົາເນາະ ຂຶ້ນຕົ້ນວ່າຈັ່ງໃດເດ້. 100,000 K. Yeah. Motorbike, motorbike. 100 K. Oh, okay. You have a license? Yeah. Oh, okay. License. ແສນ. Wait a minute. 3 day. 3 day? Yeah. Okay, you stay long. You can show me in the license. I looking. Okay. Yeah, yeah. License. Yeah. International license. Chắc có rồi đó, mốt là có rồi đó. Của cái đằng sau á. Yeah. Mới giá được. ລາວຢາກເບິ່ງອັນໃບຂັບຂີ່ທຸກຄົນ. Ok đó, đi. Laos. Đi Lào, đi đồ được mà. Yeah. Ủa, ông có phải bằng quốc tế không à? Chắc cái này vừa rồi cái thằng nó bị đó. ໃບຂັບຂີ່ມີສອງອັນ. Đi bên Lào không đi được mà. Ủa, hắn thử chứ còn chị không biết, tại vì vừa rồi thằng nó bị phạt đó. Cũng có bằng không? Cái này lắm, nó là nó phát có giải xe máy. Cái này mới đây. Ủa, sao cái này này? Chữ này này. ໃບຂັບຂີ່ສາກົນເນາະທຸກຄົນ ຈະເປັນປຶ້ມນະ ຈະບໍ່ແມ່ນບັດແຂງ. Tại vì vừa rồi thằng nó bị, cũng cái này mà bị phạt đó. ບໍ່ແມ່ນມື້ລະແສນເນາະທຸກຄົນ ມື້ລະແສນໃຫ້ແມ່ນລົດ ບໍ່ແມ່ນອໍໂຕ້ ລົດອໍໂຕ້ມື້ລະ 130,000 ວ່າຊັ້ນ 130,000 ແມ່ນ 360,000 ເນາະ ແຕ່ວ່າຕໍ່ແທ້ຕໍ່ວ່າໄດ້ 350,000 ທຸກຄົນ. ນີ້ 350,000 3 ວັນເນາະ 300,000 ກີບທຸກຄົນ 444 ບາດ 13 ດອນເນາະ ລາຄາກະສ່ຳໆຢູ່ລາວຫັ້ນແຫຼະ ຢູ່ລາວກະມື້ລະ 150,000 ທຸກຄົນ ຢູ່ລາວແພງກ່ອນເນາະ ຢູ່ຫວຽດຈະຖືກກ່ອນໜ້ອຍໜຶ່ງ ຢູ່ໄທກະມື້ລະ 180 ຫາ 200 ບາດເນາະ ປະມານນີ້. ເຮົາຈຳພາສປອດ ແລ້ວກະມີໝວກກັນນັອກຢູ່ຫັ້ນ. ໄປບັດນີ້ ໄປເລາະຢູ່ທາງເລາະບັດນີ້ທຸກຄົນ ລົດລີດເນາະ ເຊົ່າລົດຂີ່ແລ້ວເນາະທຸກຄົນເນາະ. ເຮົາຈະບໍ່ຟ້າວເບິ່ງແມັບ ເຮົາຈະຂີ່ໄປກ່ອນເລີຍ ເພາະວ່າຂີ່ຝັ່ງຂວາເນາະ ໃບຂັບຂີ່ສາກົນເຮົາກໍມີແລ້ວເດ້. ຂີ່ຝັ່ງຂວາ ຂີ່ໄປເລີຍບັດນີ້ ຄັກດີເດ້. ຂີ່ແດ່ ຈັບກ້ອງແດ່ທຸກຄົນເອີຍ. ມາແລ້ວທຸກຄົນ ວູ້ ອ້າວ ວິວງາມຂະໜາດ. ຝັ່ງນີ້ເປັນນຳໃສ່ແວ່ນຕາບໍ່ວະ? ນີ້ນະ ເຫັນເຂົາເຈົ້າຂີ່ເຈັດສະກີ ມັນເປັນໂລ່ງໆ ໝາກພ້າວຈັ່ງຊີ້. ອ້າວ ລືມມາກໄດ້ຫັ້ນ ເຮົາເຊົ່າໝ່ອງໃດເນາະ ມາສົ່ງເຂົາ. ດຽວຈະຂີ່ກັບເນາະ ລືມມາກໄດ້ຫັ້ນທຸກຄົນ. ດຽວຈອດກ່ອນ ມາກຢູ່ໃນແຜນທີ່ກ່ອນ ດຽວບໍ່ຮູ້ໝ່ອງສົ່ງເນາະ. ໂອ້ຍ ຕາຍແລ້ວ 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 ມາກກ່ອນ. ມັນກໍລືມໂນ້ດໄວ້ເລີຍໄດ໋ຫັ້ນ. ໂນ້ດໄວ້ກ່ອນ ໂນ້ດໄວ້ຢູ່ໃນ Google Map ກ່ອນ ຈຶ່ງຮູ້ໝ່ອງສົ່ງ. ດີໃຈໄດ້ລົດແລ້ວກໍຂີ່ໄປເລີຍເນາະ. ໄປ ຂີ່ໄປຊອກກິນເຂົ້າອັນນີ້ທຸກຄົນ. ໂອ້ ມຸມງາມອີ່ຫຼີ ວິວງາມອີ່ຫຼີທຸກຄົນ. ວູ້ ໝວກກັນນັອກສະໄຕຫວຽດເນາະ ແລ້ວເຮົາໃສ່ແວ່ນຕາມັນກະໂອເຄທຸກຄົນ. ແຕ່ກ້ອງເປັນຈັ່ງໃດເນາະ ໜ້າຈະໄດ້ຢູ່. ເຮົາກະຈັບ ມືໜຶ່ງຈັບອັນນັ້ນ ມືໜຶ່ງຂັບລົດ. ວູ້ ຄັກຫຼາຍທຸກຄົນ. ແຕ່ວ່າເຊົ່າລົດຢູ່ຫວຽດນີ້ຮູ້ສຶກວ່າຖືກກ່ອນ ຢູ່ ກົບເຄີຍເຊົ່າຫັ້ນແມ່ນຢູ່ຟີລິບປິນເນາະທຸກຄົນ. ຟີລິບປິນກະມື້ລະ 300 ບາດ ປະມານນີ້. ຢູ່ນີ້ມື້ລະເທົ່າໃດ 100 ປາຍເນາະ. ມັນກະລາຄາສ່ຳນີ້ແຫຼະ ເຂົາໂກງແດ່ ເຂົາຫຍັງແດ່ກະຢ່າມັນ. ລົມກັນທຳອິດ 100,000 ເພິ່ນວ່າ ນາຍໄປເພິ່ນວ່າ 100,000 ເບິດເດີ 130,000 ເພິ່ນວ່າ. ຕໍ່ໄປ ກະຢ່າໄປ ບໍ່ໄດ້ທາກັນແດດເດ້ນີ້ທຸກຄົນ ຮ້ອນຂະໜາດເດ້ນີ້ ແຂນນີ້. ຂັ້ນຕອນແລກເຮົາໄປເຕີມນ້ຳມັນກ່ອນເນາະ ຊິ ຊິໝົດເທົ່າໃດທຸກຄົນ. ພາສປອດໃຫ້ເຂົາເຈົ້າເດ້ ກໍດີເນາະ ເຂົາເຈົ້າແບບອັນນັ້ນ ຢູ່ຟີລິບປິນຫັ້ນ ກົບຫຼົງໄປເລືອກເອົາເງິນສົດໃຫ້ ແລ້ວບໍ່ມີເງິນຈ່າຍ ເງິນສົດເຮົາໄປຈ້ຳຫັ້ນນະ ຈ້ຳລົດຈັກຫັ້ນນະ. ເຕີມນ້ຳມັນກ່ອນຊະ ກໍມີໃຫ້ເນາະ ແຕ່ວ່າບໍ່ເຕັມເດ້. ຂີ່ລົດເລາະໄປເລີຍເຮົາ. ໂອ້ ນີ້ລະແວກໝ່ອງກົບພັກ ຝັ່ງນັ້ນຜູ້ສາວຫຼາຍເນາະ ຜູ້ສາວຫວຽດເນາະ. ຮ້ານອາຫານທະເລ. ນີ້ອັນໂຕກົບ ກົບວ່າ 150,000 ຢູ່ໃກ້ໆແຫຼະ ໝ່ອງພັກແຫຼະ 150,000. ກັນແດດເຮົາບໍ່ໄດ້ທາ ເຮົາແບບດຳແນ່ນອນກັບໄປເນາະ. ຂີ່ລົດຢູ່ຫວຽດໃຈຕ້ອງນິ່ງເນາະ ບໍ່ເບິ່ງແມັບເລີຍເດີເຮົາ ເຮົາຍ່າງເລາະໄປເລີຍເດ້ທຸກຄົນ. ກໍເປັນສີ່ແຈເນາະ ມັນບໍ່ຫຼົງດອກ. ຂີ່ລົດຈັກເຮົາກໍຜູ້ໜຶ່ງແລ້ວວະ. ເຕີມນ້ຳມັນກ່ອນ ເຕີມຈັກ 50 ກໍໜ້າຈະໂອເຄລະ. ໂອ້ ສີຍ່ານສຽງດັງຂະໜາດ ຕີດ ຕີດ ຕີດ. ບໍ່ໄດ້ເຕີມເອງຕິບໍ? ອ້າວ ຂີ່ມຸດເຂົ້າໄປໄດ້ບໍ່? ລົດເມກໍມາເຕີມເນາະ. ລິດລະເທົ່າໃດວະ? 20,000. ເດ້ ຈະມີໝ່ອງໂຊນລົດຈັກເນາະ 20,000. ຢູ່ລຸ່ມພີ້ເດ້ ເຕີມ. ໂອ້ ລອດຢູ່ບໍ່ວະ? ເດ້ ເຕີມ 50 ເນາະ ລິດລະ 20,000 ໄດ້ 2 ລິດກວ່າ ໂອເຄແຫຼະ ພໍແລ້ວ ເຫຼືອເຟືອແລ້ວ. ໄດ້ 2.5 ລິດເນາະທຸກຄົນ ເຕີມໄປ 50 50 ກັບ 80 ບາດທຸກຄົນ. ໄປເລາະບາດນີ້ເຮົາ ຂີ່ສະໄຕຫວຽດເລີຍເດ້ນີ້. ມັກໝວກກັນນັອກເນາະ ຢູ່ຫວຽດນີ້ ຟີລແບບຄັນເກີດອຸບັດຕິເຫດກໍຄືຊິບໍ່ຊ່ວຍຫຍັງນະທຸກຄົນ. ຂີ່ສວນເລນໄປເລີຍໄດ້ນີ້. ເອົາ ເຮົາຕາມໄອ້ນ້ອງຫວຽດເນາະ ຂ້າງໜ້າ. ຮັບແກັບບໍ່ເນາະ ພໍໄດ້ເງິນຄືນເນາະທຸກຄົນ ເງິນຄ່າເຊົ່າລົດເດ້. ໄປຊອກກິນເຂົ້າບາດນີ້ທຸກຄົນ. ເອົາວິວອັນນີ້ເນາະ ເຫັນບ້ານເມືອງ. ໂອ້ໂຫ ແກ ມີເຂົ້າບໍ່ວະ? ເອີ ມັນເຂົ້າບໍ່ຈັກ. ເຕີມມາເກືອບເຕັມຖັງເລີຍນີ້ທຸກຄົນເດ້. ຝັ່ງຂວາມືນີ້ເນາະ ຕົວນີ້. ໄປບາດນີ້ເຮົາ ຢູ່ທາງເລາະບາດນີ້ ບັນໂບ. ກິນເຂົ້າເນາະ ບາດນີ້ເນາະ. ກິນເຂົ້າ ຍໍຈືນ ເພິ່ນບໍ່ໄດ້ກິນເດ້ທຸກຄົນ. ດຽວຊອກກິນກ່ອນ. ເຂົ້າຈີ່ປາເຕ້ ບັນໝີ່ກໍຍັງບໍ່ໄດ້ກິນເນາະ. ຖືວ່ານ້ຳມັນຢູ່ຫວຽດນີ້ຖືກເດ້ທຸກຄົນ ຖືກກວ່າຢູ່ລາວເນາະ 20,000 ກະລິດລະ 10 ເທົ່າໃດ? 20,000 ດົງກໍໜ້າຈະ 18,000 ກີບເນາະ. ເຮີ້ຍ ຖືກເວີຍ. ຢູ່ລາວຫັ້ນລິດ 25 ທຸກຄົນ. ອັນນີ້ບໍ່ແມ່ນຄັ້ງແລກເນາະ ຂີ່ລົດຈັກຢູ່ຫວຽດ, ອັນນີ້ເປັນຄັ້ງທີສອງທຸກຄົນ. ໂອ້ ແຂນໄໝ້ເບິດລະຕອນນີ້. ເຊົ່າລົດຢູ່ອິນໂດ ຢູ່ອິນໂດເທົ່າໃດວະ? ຢູ່ອິນໂດກະອັນນັ້ນທຸກຄົນ ມື້ລະ 150,000 ອິນໂດເນາະ ກະປະມານເກືອບ 200,000 ເກືອບ 10 ດອນຈ້ະ. ເຊົ່າລົດ ລົດຕິດກະປີບໆເລີຍ. ຄັນເຮົາບໍ່ຈັບກ້ອງມືໜຶ່ງນີ້ ກົບກະຊິປີບໆຄືເຂົາເຈົ້າຢູ່. ບີບນຳເຂົາເຈົ້າກ່ອນ ເຂົາເຈົ້າບີບ ເຮົາກະບີບນຳ. ມີແຕ່ເຝີເນາະ. ຂີ່ລົດເລາະມາເລື້ອຍໆເລີຍ. ເອົາເບິ່ງ ສຽງແກ ມາເບິ່ງໄປພ້ອມກັນເລີຍເນາະທຸກຄົນເນາະ. ເອົາມາ ເຮົາຈະຂີ່ອອກໄປນອກເມືອງໜ້ອຍໜຶ່ງຊະ ມັນຈຶ່ງຈະມີຮ້ານອັນນັ້ນ ນອກໂຊນອັນນັກທ່ອງທ່ຽວ ເວົ້າງ່າຍໆຊະ. ໂອ້ ບັນແຊວ ພໍກິນບັນແຊວ. ເອີ ເດ້ໆ ໄກ່ຫຍັງ ປີ້ງກາ ອີ່ຫຍັງວະ ໄກ່ຫຍັງວະ. ໂອ້ ມີຫຼາຍທຸກຄົນ. ເມື່ອກີ້ເຫັນບັນແຊວເນາະ ບັນແຊວກໍຄືອັນທີ່ວ່າແໜມເຫຼືອງ ທີ່ວ່າກົບມັກກິນຢູ່ຫຼວງພະບາງ. ຢູ່ວຽງເອີ້ນບັນແຊວ ພາສາຫວຽດກໍເອີ້ນບັນແຊວ ເພາະວ່າຈະເປັນອາຫານຫວຽດເນາະທຸກຄົນ. ໂອ້ ກັບໄປກິນຮ້ານເກົ່າແຫຼະ. ນ້ຳອ້ອຍກະຈອກ 10,000 ເນາະ ຊູກາແຄນ. ມັນບີບແກ. ໂອ້ຍ ຕາຍ ບໍ່ເອົາເລີຍ. ບີບ ບີບ. ແມ່ນຫຍັງວະ? ປຽກບໍ່ວະ? ໂອ້ ມີເຂົ້າ ເຂົ້າມັນໄກ່. ເຂົ້າ ໂອ້ ໂຈກ ໂຈກໄກ່. ໂຈກຕິນີ້. ເບິ່ງກ່ອນທຸກຄົນ. ໝວກກັນນັອກມີສອງອັນນະ. ຄັນ ຂໍເບິ່ງເມນູ. ຕາຍແລ້ວ ເຮົາຕ້ອງແປອີກ. ແປກ່ອນທຸກຄົນ. ເຂົ້າປຽກເຂົ້າ ຫຼືວ່າໂຈກເນາະ. ໂອ້ໂຫ ຮ້ອນໆເລີຍທຸກຄົນ. ແລ້ວກໍມີ ອັນນີ້ເປັນຕັບ ພວກເຄື່ອງໃນເປັດເນາະ ກົບສັ່ງເປັນເປັດ. Google Translate ຖ່າຍຮູບແລ້ວກໍແປເອົາທຸກຄົນ. ມີຜັກມາໃຫ້ ໝາກແຕງ ໝາກຫຍັງ ໝາກມ່ວງທຸກຄົນ. ຜັກຂະແຍງ ຜັກຂະແຍງໃສ່ໂຈກເປັນຈັ່ງໃດວະ? ອັນນີ້ມັນ GrabFood ທຸກຄົນ. ເຫັນປ້າຍອັນທີ່ວ່າກົບສັ່ງ ມີກາມິດຊະລິນອີກແລ້ວ. ໜ້າຈະເປັນຮ້ານດັງ. ຂີ່ມາມົວໆ ເຈີຮ້ານດັງ ເປັນມິດຊະລິນເດ້ທຸກຄົນ. ໂຈກ ຮັບມິດຊະລິນປີ 2024 ຮອດ 25 ທຸກຄົນ. ອັນນີ້ກົບແປເປັນໄທ. ເປັນມື້ທີສາມເນາະ ເຮົາຈຶ່ງໄດ້ກິນອັນ ກິນເຂົ້າ. ມີອັນເມນູທີ່ວ່າເບສເຊລເລີອີກນະ ຂາຍດີ ແຕ່ວ່າເຮົາບໍ່ໄດ້ລອງ. ແຈ່ວແຊບ. ໂອ້ ທີ່ນີ້ມີຫອມລາບທຸກຄົນ ອະລ່ອຍ ແຊບ. ຕອນຕ້ອງເອົາຕັບລ້ວນໆ ຕັບເປັດ. ອັນນີ້ 60 ນະ. ມີຜັກຂະແໜງໃສ່ ແຊບອະ ຫອມ. ແຊບທຸກຄົນ. ຫອມບົວໃຫຍ່ອີກນະ. ຜັກຂະແໜງນີ້ຄັກເລີຍ ຫອມດີ. ຕັບລ້ວນໆເລີຍນະ. ແຈ່ວສົ້ມຫວຽດກະ ກໍຈະແຊບໄປອີກແບບໜຶ່ງ ແຕ່ວ່າລົດຈະບໍ່ຈັດສ່ຳຢູ່ໄທ. ເບິ່ງໃນກູເກີນກ່ອນ ຮ້ານນີ້. ບໍ່ຂຶ້ນຢູ່ແມັບທຸກຄົນ ໂອ້ ຂຶ້ນຢູ່. ໂອ້ 4.7 ດາວເດ້ນີ້ ຮ້ານນີ້ເນາະ. ເນັດກະຊ້າໆ ຮ້ານນີ້ທຸກຄົນ. ດຽວຜົມຊິແຄັບຂຶ້ນໜ້າຈໍໃຫ້ທຸກຄົນເບິ່ງ. ກະດາຍບ່ວງຕັກເນາະ ບໍ່ແມ່ນບ່ວງຈົດແກງ. ເຄື່ອງຄຽງເຂົາເຈົ້າຄ້າຍໆແໜມເນືອງ ມີສົ້ມມ່ວງ ແລ້ວມີໝາກແຕງ ອັນນີ້ ບົວລະພານຳເນາະ. ຜູ້ໃດມັກຜັກ ມາຫວຽດນີ້ ໂອ້ ຖືກໃຈແຮງ. ໄດ້ຫຼາຍເດ້ນີ້ 60. ມາກິນຢູ່ນອກຈັ່ງຊີ້ ມັນຈະຖືກ ມັນຈະແຊບ ມັນຈະເຂົ້າເຖິງຄົນທີ່ຢູ່ນີ້. ຄັນກິນໂຊນໝ່ອງເຮົາພັກນີ້ ມັນກໍຈະເປັນອາຫານແບບສຳລັບນັກທ່ອງທ່ຽວນະທຸກຄົນ. ມັນແຊບບໍ່? ມັນກໍອາດຈະແຊບ ແຕ່ມັນບໍ່ເຂົ້າເຖິງສ່ຳມາກິນຢູ່. ຜັກຂະແໜງ. ພວກເຄື່ອງໜັງ ກຶດໆເລີຍ. ແຊບ. ແຊບ. ໂອ້ ຕັບຄັກໆເລີຍທຸກຄົນ ຄຳນີ້. ໂອ້ໂຫ. ແຂງເລີຍ. ນັກທ່ອງທ່ຽວມາກິນຫຼາຍນະ. ຮ້ານນີ້ໜ້າຈະດັງສຳລັບນັກທ່ອງທ່ຽວ ຕາມຣີວິວທຸກຄົນ. ມື້ທີສາມລະ ເຂົ້າຈຶ່ງຕົກທ້ອງເຮົາ. ເຂົ້າທີ່ເປັນໂຈກ. ທຸກຄົນ ເຂົາເຈົ້າຈະໃສ່ອັນຖົ່ວເຫຼືອງນຳເນາະ. ຕ່າງຊາດກໍມາກິນຫຼາຍ. ຄລິບນີ້ກໍຖືວ່າເປັນການເຊົ່າລົດທຸກຄົນ ສາມມື້ໝົດໄປ 350,000. ຖືກຕົວະຖືກຫຍັງກະຢ່າມັນເນາະ. ແລ້ວກະມາກິນໂຈກ ຫຼືວ່າພາສາລາວກະເຂົ້າປຽກເຂົ້າ ເບິດເລີຍ. ປຽກເຂົ້າຢູ່ຮ້ານນີ້ເນາະທຸກຄົນ ກໍຂຶ້ນຊື່ຮ້ານໃຫ້ທຸກຄົນເດີ. ແລ້ວເຮົາຊິໄປໃສຕໍ່ ຖ້າຕິດຕາມເດີທຸກຄົນ. ມາຫວຽດກະຊິເຮັດຖ່າຍໃຫ້ໄດ້ຫຼາຍໆຄລິບຕໍ່ວັນ. ບາຍບາຍ ເຈີກັນຄລິບໜ້າທຸກຄົນ.